ရောက်နေတာဗန်ဘောတဲ့ဗန်ဘောသေးတဲ့မြန်မာတွေအများကြီးပဲရှိတယ်ဒီမှာလေဟောမြန်မာသေးတိုင်းနေရောအစားတောက်တွေလည်းမြန်မာအစားတောက်တွေမြန်မာတွေကတော့များသလားမင်းနဲ့တစ်သေးလုံးမြန်မာကြီးပဲမြန်မာလိုပဲရောင်းပါတယ်လို့เสียบาดีเลยบาดีนี่มาแม่บาดีมาบาดียาวน่ะแล้วอุ๊ยเมมาร์นี่หมายถึงอ่ะบาดีโหลเมมาร์นี่เมมาร์ดิซี้เลยบาดีแม้ซาวนี่เตลาดิที่มาลาไปแล้วยาวจ้าคือเมมาร์นี่ก็หมายถึงเลยสายนี่ก็หมายถึงสายนี่มาลุตมานี่หมายถึงเข้าได้เมมาร์ลุตมานี่อํานาจสูงกว่าดิมาคันนี่อ่ะอํานาจสูงกว่าไอ้สนิทตะเนงนี่ส่วนเนาะดีอลุยงเปยแยกโดยงเปยแยกโดสิมายันสิตะเถินโจတော့ပါတော့ဆိုရင်တော့ပို့ပြီးညားတယ်တိုးတော့မနိုင်ဘူးတိုးတယ်ညားတယ်ညီမပြည်သားတွေပဲတချို့อ่ะတချို့เนี่ยနေအပြည့်เนี่ยနေဒီကိုလာကြတာညားတယ်မဟာဆိုင်မှာပလိတ်เนเนချင်းနေတယ်ဒီမှာပလိတ်မချင်ဘူးအဲ့ကြောင့်ဒီမှာလာကြတယ်ပလိတ်တွေတိမစစ်ဘူးတချို့လူတွေကပိုးတက်လာပြီးတော့ဒီမှာနေကြတာများတယ်ကြည့်တယ်နော်